มิงลาบาอัสสกีอ่ะนี่ပြီးတော့ဒီနေ့ရီဗျူးလုပ်ပေးမယ်ပစ္စည်းလေးอ่ะအတန်အရင်ကျဲတယ်တွဲဖို့စပီကာဟွန်းလေးကိုရီဗျူးလုပ်ပေးကြပါတယ်အရောင်900လာပါတယ်ဟွန်းအတန်ကျဲကြောင့်ဆန်းနာလေးကိုလည်းဆက်လက်ဆောင်ကြည့်ပေးကြပါအောင်ခင်ဗျာ चेनो ये यूट्यूब चैनल लिए लाइक सब्सक्राइब लो भी तो जा बाओ ना।